ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሆገዩ፣ ማና ጠቅሰበዩ። ማውዝ ዲበ እዴና፣ ይኸው ተሓገሉኒ፣ ሰምሰረት ሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ጋሽጋሽ ሊበል ማለት። እብ ዓገል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ለርእየኒቱ። ሻማት ልብ ራሕመቱ፣ ስራይ ግልኣመቱ። ህጅክ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። وين يا سلمى يا أخي؟ وكلكم سلسمة. مرحبا، مرحبا. أخباركم؟ هي كوت قارحة كليت عليك. ማሻላ፣ ማሻላ። ሓይስ ኖሱ በይን ምስል መንሱረቲት ማር አፍእቲታ። በስ ሕና ላቱ ኖር ወጅባ ይህሌና። ወመላሂና أخبار عليك ለሰፋለሌና ያ። መለሀይኩም መልያሙ እንቱም ገእኩም። ለሰዲን ደሓግላ አባይ ከደን ነብር ህላ። አባይ ከደን ልንበር መለይ። ምስል ሔማሁ ወምስል ዐዲ ሬጥ ሀለ። ወሐረ ርእየኪ ያ ሰልማ፣ ሔማ ሐተ ዶል ሐቆ ጣብጣብተከ ቤሎ። አመርታ ትረስዕ በሰብዐከ ስብሃነን። ንሓንቲ እንታዲ፣ እግል ሔማ እንደ ቤላ ለአሬማ፣ ሳንር ያሚ ሕና። ሽሙ እንደትናካ ካለ ጠመጸና ዐለ ኖስና ነእሰኒ ዐልነ ትልአካን። ምነ ወኬን ህጌ ብከም ገብእ ለትሃገ። ያመርኩ ይስአልክ ያ ሰልመቲት። ሔማ ለብክር ብርሃን፣ ባካ ህለ ጠቀርሻ። መላህያት ሳክብቱ ምን ትርሃን፣ አፌተ ራክበተ ምን ሕግላን፣ መጢቅ ትብል ወሐቃን፣ እብ አክያረ ትትዓለል፣ እብ የቂን ወኤማን። በስ ዮም ዓመት ርእኪ ሪሻይ፣ እንቲ ኢግዝኪ ምን ገብእ፣ በስ ምጠት እሙም ያላ ሰብዐክ። ሓሊ ትግባእ ሐንገል መልሀዲት፣ እንተ ሄዲ ምት አትቃሪ ትትፎፈል ህሌካ። ሔማ አለብካ ወጸመር አለብካ፣ እት ፍድግ ፍድግ ትትባጠር፣ ውድጋህ ወድጋህ ወትደርር ህሌካ። እል እርሁይ እንተ ርእያ ምሕና፣ እምበር አዝዋዓት ፋጭል። አዚ አነ ዲብካ ፋዴት አናን ግተአምር በዓል ፈራዕነ። በስ ሰልመ፣ ሰልመ። አወል እምበር ተሓርቂ፣ እንደ ተሓርቂ ርኢኪ አናን ሰምዒኒ ለኪ፣ ላኪን ዮም ረከብኮከ፣ ሐረ ጠሌካ አልከ ያ ከምግ አከ። ጊስ፣ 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 ግልብዕትካ በልሰኒ፣ ዓብ አፉ፣ ጊስ። ቻው፣ ቻው። ሽክረን፣ ሽክረን፣ ቻው። ሓንቲ ግራህ ቡን ደኣ መስመሰ ኣፍከረ ዛይድ ወደየኒ ኢኮን። ሓደ ለሔማ እምት ሓይስ ምኘ። እምር ኣታክል እልተ ኣከራሪሻይ። ሓልም ጸንዲ ኢኮን በስ ክለር እዩ ቱ። يا شيخ السوق. أخباركم؟ معليش يا أخي، تأخركم انت. تأخركم انت شنو يا؟ أنا والله تقريبًا أنا ساعات تاكيكو كتلاك. تأخركم لأن ساميتو يا مالي، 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 مالي. يوم سلمى على ركبك ديب شارع. وكربيتا شكحكو ديبا. والإذن انت حدك وترمش، يترمش ربي دل. الله أكبر، دقوا ديب. يا أخي، انت لما انكبت ولا تتحرك بس اقلب فتش كات ما دائمًا. عليك اللهم بيلك هذه. መለይ ኖሰ ኸልጣት ዲብ። ሪሻይ መልሀይና አኽባሩ መጠሚ መጠምን ኢቤላ። ሪሻይ መልህያም እንቱም ገብአኩም ከሰድያ ሐግለ ክባ ከዳን ጣጣት የተነ ከዳን ጥባጥበላ ለጋጥሊ። አለም ኮርታል። ወምን ቤልካ እንተ የኒ? አነ ሰኒ ቤላ። ሔመ ረክበ እክሊት አትወልብ፣ ለተቀርሻም ተሐርብ፣ በኪት እተለብህድ፣ እግላ ባረ ምን ክርብ ቤላ፣ ና በኪት ማነ። ያ ወለ ሳልሞ በስ እንተ ናስ በኪት እንተ እኮ ይቤልካ። እህተ አወል ለታልገ ኖሰ ሽክ ትብል ዲበ ወሐረ ይህን ይትክህላ። መለይ አነ ስለከ፣ እለ ሳልመ እዜ ባረክ እየ። አወል ሕትናተ፣ ወሐደ እሲት መለሀይነ ወፈታይነ። عليك الله يا أخي، እግለ ላታትሐርቅ ወእግለ ላታዝዕል፣ ኩሉ ኩሉ ይትውዳ፣ ያኒ፣ እናሐሽሞ እናሐተርሞ ዋጅበና። መለይ መለይ አማንካቱ፣ ምን ቤሎ መስለከ ዐረብ እንደ መስሎ፣ اللسان حفظ الإنسان ቤሎ። ትግረ ቤሎ መስለከ። አፍ አዝም ጭንጫ ይእቱ እቱ ቤሎ። አማኖም ትመለይ። ሰኒ ቤለው ትግረ። ብዘብጥ ህተ ምን ኢትብለና ወላ ነው ይቤልኩዋን። ሐረይኒ ሐኮመ ሐርቀት አርሐመተኒ። ማዕሌሽ ማዕሌሽ እጠልሄካ አልክ ምን ቤልኩዋ። ክም ከልብ መሽባይ ጊስ ጊስ ተተን ጋይሳ ማዕር በላ። እኩይ ቤልካ በስ እለ ላቶ ያሬት ወይ ቴልካት። አወል ህተ አማንካ ትጅምልት ይኮን። ጅምልት ይኮን። ላኪን እንታማ ምስል ምን ምክምሰል ትብል እግል ተአምር ሀለ እግልካ። ሐሬታኒ እለ ወድ ሚን አደም ሄግ ተአምር ሀለ እግልካ። አለል እበ ሓጀት እበ ግትደሎ ግትተርክክ ምስሉ ኩሉ ኩሉ ሰኒ ይኮን። ሳልመ ሄኒ እለ ሔመ ምነ ትትፈረጽ ወእንተ እለ ትጌልል በት ማጻ ዶልከ ህጅክና ለትረፍዕ እግለ። ከም በላ ዐለይከ ለእኩይ ቤልካ ያ አኺ። መለሸ ከሱ። እላ ገያካ ዴማ ሕክመት ሐተ ናይ ዐረብ ላፍቃደት። ያሬ ለዐረብ ዮም በስሉጥ እተሌከ መለ። በስ እስከ ሚተ ለሄሊ። ዓለም ሌጠ ጋቢ ርኤከ። አወል ክታብ ናይ ዐረብ ርኤከ። ምኑ ቀረእክዎ። ምን ትብል መስለከ ለሕክመት። ላ ተወሪ አስባብ ድሙዐክ ለዐድወክ። ለአኖ ያዕርፍ ኬፍ የበኪክ ትብል። ለአኑ ያዕርፍ አስራረክ። ሕክመ ኸጢረ። ወለ ዘልን እዘምኑ። እሊ እንደ አዘምነ ምኑ በስ እለ እግል ሳልመ በህለ ህሌከ። ምን ፈድለክ ባረክ በስ ግር አለክ ኩሉ ኩሉ ኢቲበላተው ኢትትገማን በስ ኬን በሎ በስ። ኬን በለ ያ አኺ ጠልሀያና ናመ። አደለ መውዱዕነ ለና ቢዝነስነ ዲብን እቲ። ዮም ዓመት ግልጠ አብዴናትም ግልጠ አብቀለነ ከንዶ። አነ እከ ይትዐብር እንተ ይትዋረዕ ቤለ ቤለ። አብሽር አብሽር። እንተ ክል ዶለተ ቴክ ሪስክ ኢትብል ማሚ። እዱንየ መቃመራት ተ ሐቢቢ። ኹሽ ፊል በሐር ወጠዋል ቃምር ያ። አዘ ምግን ውዴት መስለከ። ሳልማ፣ ደሓንኪ ቱ ዮም አፎ ክኒ ሐኖኔኪ ወአስተናፍስኪ፣ ሚ ጋብአት ህሌኪ? ዮም ሐልተ እሊ ዛይድ ለበላዕ ብሩድ ርኤኪ ረይም ንሳሉ፣ ወተአትሐርቀኒ። ወለቱ የፋርሕ ኢልግባእ። ዛይድ ነሳብ ቱ፣ እት ረቢ ልብል ውተአዳ፣ እማ አትሐርቀየኪ? እግሌ እግል አትሐርቅ እንደ ቤላ፣ ሔማ ለብክር ብርሃን፣ ምስለ ህለ ተቅር ወሻም፣ እብ አክያራ ትትዓለል፣ መጤቅ ትብል ወሐቃን። ሪሻይ ይጊስኪ ምን ገብእ፣ ዮም ዓመት ይመጸኪ ቤሌኒ። አለ ወለቱየ፣ ከብዱ ትብረድ፣ ሔማ ለብክር ሻም ቤላ፣ ሰን አማኑ ይኮን ገብእ። እንቲመ ተቅርዲ ህሌክ በሊኒ። ተቅረዶት ይኮን ሕልቢ። እለ አማን ተ፣ ለአማን ላኪን ትትፈተይ ህሌክ በስ። ሐልቶ፣ አነ ጸልዐቼ ግትስፈፍ እግሌ መጸኮኪ እንዲኮን፣ ጸልዐቼ ግትናክእ ዲቤ መጸኮኪ ንግተአምሪ። ሐረ ጸመር መጋብአተ ከአዳም ኩሉ ልጨቃዕ ምነ ህላ። ጸመር ድራራ ካፊሃት፣ ድራር ኦሮት ናስእት ይኮኒ። ወእንተ እግልሚ ምን ሕላያት ትጨቂ? ጸመርክ እተ እንዴ ኮ ይጸምረት እትኪ። ህታመ ከለተኪ። ክም ሕትከ ዐባይ ወገን ሐክያ። ሐኮ በዲር እት ብሰ ሻረክያ ምግእኪቱ። ሄይ። አልዕንዱ ሕርጉስ በራሁ የርጉስ ቤለው ሰብ መሰል። እንተ እብያ ሐዳር እግል ኢልጽመር እትክ እንደ ቤልኪ ትላ ጸመር ተአትካልህ ህሌኪ። ጸመር ህዬ ንግተአምሪ መግሀፍ ናይ እናስ አለባኒ። እት እድንያ በዲር ጻንሐታ። እድንያ አቅሳም ወአቅዳር ታ። ምን ጸመር ኢትትፈረጽ እግል ትበር ምን ክልኤኮ። አዝዋዕ ዛይድመ ሚ ከፌን ደሓን ወዐል ጊስኮ ምንቱ። አለ ሻሂ ክስተይ፣ ሰልማ። አለ ሻሂ ክስተይ ምግእኪቱ። ድቦ ተላ። አወል ሕውላት እናስ። ወሐረ ማቅዘን። ምንኮርቱ። ቱ ለንጸበር ታክሲ ረከብና ምን ገብእ? ዛህራ ሕትና፣ እንቲ ምስለ ግትጊሲት ወምስል ዳፈት ሕቼ ቡንኪ እንደ ሰቴኪ ወእንደ ዓረፍኪ ከሳልማ ሐረ ተዓይራ። ኢኮን፣ ኢኮን ሕልብየ። አዳም ቤት ኖሱ እት ቡ ቤት ጸሩ ኢለዓይር። አዘ ሳልማ ዓይር። ወዳፍአት ሄነ ሐረ እጋና። አማንኪ ቱ ሳልማ እንደ ህሌት ዲብ ብዕድ መትዓይሪ። ላኪን እላ ሳልማ ላቱ። ምትባርሐ። በህለቼ ፋግረት ኢተህሌ ለበህለቼ ቱ። መናሰባት ሐቆ ሀላ በዓል ሰልፉታት። አሃ። ደሐንቱ መንሱራ ጸንሐኒ። ወላ ሰረረተ ሄኒ አድ ሐዳር ህለው ግዋሬሃ ምን ቅሩብ ዲቦም እጸንሕ። ከገድም ረቢ ልስዴ። ከግድም ጸመር ሔማሃ ዓይረታ ከፎ ገብእ ማቅርሓ እግል ንርአያቱ ረቢ ልስተር በስ። የው ለመሓለተ። ተለፎኑ በስ ዳብኦ ህላ። ምኑ ዶ ተለፎነ አብል አምር። እላት በስ አከይድስቱ። ይማ ለአባክላ? አብ ምን ልብሉኬ፣ በስ ለአምር ጋፍሉ ህላ። ለአምር ዲ ደባ። ዮምክን አካን ሸበከት አለባቱ ህለ ገብእ። ሸበከት ኢኮን አከይድስት እሊ። ሐዛ ምን ገብእ ለእተስል ዲብነ ዐለማሚ። ሻሕን ክሉሲ ለህሌ። ትም በል እንተ ወለት፣ እንተ ምኑ ዶል መሓምያት ናይ አቡኪ ገብአኪ። እለ አምር ዳብኦ ህለ ግተአምሪ። የለ ክታብኪ ቅረቲ እንደ ቤልኪ። ሓለት ተለዮ። መንሱራ፣ ንዕባብ ልትከርከሕ ለብሰነ ቅነጺ። ቅነጺ ምን ትረኢ። ያ ረቢ ጋሻይ ደስ ዘይድሊ። ይማ ፍሸላት፣ ፍሸላት። ፍሸላት። ሓንቲ ዛህራ መጸት። ሓንቲ ዛህራ። መርሐባ፣ መርሐባ፣ ዛህራ። መርሐባ፣ ፍርዲ። መርሐባ፣ መርሐባ። መርሐባ፣ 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 መርሐባ። ኮሌኩም። መርሐባ። አርሕቢ፣ አርሕቢ። ኮሌኩም። ኮሌኩም። ተማም፣ አልሐምዱሊላህ። አልሐምዱሊላህ፣ ሰኔ። መንሱራ ወለቸ ኮሌኩም። ተማም፣ አልሐምዱሊላህ። አልሐምዱሊላህ። መርሐባ ብኪ፣ ኮሌኩም። አልሐምዱሊላህ። አርሕቢ፣ አርሕቢ፣ ሰኒ አስተርሒ። እብ ሰኔት ለአርሕቦ ብኪ። ወእንትን ኮሌክን፣ ዑፍያት ህሌክን ማሚ። በካይት እንትን? አልሐምዱሊላህ፣ አልሐምዱሊላህ። ኣሓ ሐልተ ኮፈለየኩም፣ ውላድ ሐውየ ሰፍለልክዎም፣ ኮፈለው። ሰኔት ትሰፍለለከ ሕልብየ። ሐውኪ ኖር ወጅባ ህሎ። ወሰልሞ ዲብከ ዐለው። ወእሊ ክስረ ለለከው እኪ። እንኪ መንባይቸ። ቅነጺ እንተ ወለት ማይ አስትያ ሐልኪ። እንዴ ተዓርፍ አኽባራት እቡ ትካሬፋ። ቅነጺ። ኢቲኔ ለመንሱረ ወለቼ። ንኢሽ ዐባይ ተላበታ። ሐወ ሄኒ ሰኒ ስፍሉላ አማሎ። አፎ ይሰፍለለዋ። ወሚቱ አብ ዕያል ምድር ጣዕመ እትመስለኒ እክሳርሓ ከተርፋ። ኢፋሉ፣ ኢፋሉ። እብክን ሹቁል እንዶ እንት ተርፋ። ኢገብአት እግሉ እንዲኢኮን እግል ልምጻእ ለሐዛ ዐለ። ላኪን ለእርድ ክድመት ሐዛ። ከአዜ ድእሉ ወጅህ ቤላ ከተርፋ። ወእንቲ ኮሌኪ ሰልማ። ሚቱ ትትዋጅዒ ህሌኪ መስለኒ። ወጃዕ ምን ልብሉኪ። እላ ለሓይ ከይድስ ትቀንጸቸ ክትሓለት ይሌኮ በስ። ረቢ ልግባእቱ እኩይ ርኤኪ። እለ ዐዶቱ። እንትማ አንስ ለመዳይን ከምሰሌና ለትዕበክን። እንካ ሐልቶ። ተዓብ ምን ልብሉኪ ሄኒ። እለ አያም እሊ በስ እት ሓለት ይህሌኮ። እሊ በስ ዲብ አቤካ ሌጠ ልምጸእ። መንሱራ፣ ቅነጺ ቀደርከ ምን ገብእ ሐልኪ ቡን ግል ውደገል አፍሽለ ቡን አምጽኢኒ። ኢፋልኪ፣ ኢፋልኪ። ቡን ሐረ ብራሐ እንሰትየ። ክም እንደ ትትወጅዒ እምሃይኪ ግቲዳየ። ሐረ ሄነ አነ ቡን አደሐይ ይእሰቴ። ኣሃ። እንኪ ማይ ከበቲኒ። እለ ሔስስቱ። እሊመ ሄኒ መዓርቲ ማይ። ማሻአላ፣ ማሻአላ። ኸያራት እቡ መጸኪነ። አክያራት ሴም አይኮን። ሐቤታት ሔስስ ወመዓርቱ። ኖስ ሐዳ ከለእ ካጅላና ሀላ ሻኪ። አክያራት ምን ልወልዓል? ሔሳስ፣ መዓር ወክስረ። ማሻአላ በስ ዮም ሐልታ ረያሕኪነ፣ ሹክረን። ደሓንቲ፣ ደሓንቲ፣ ብዙሕማ ብዓመሉ መጽእ መሽክለት አለቡ። እሊማ ጤስ ሕኖ ተሳልማ። ከበትም እያ። እለ ጨየስ ሕኖ ለአት በስ ግምሽ ተዓብክ ዲቡ። ሕነ እትሊ በላጣት እሊ ተነት እትስዋእ ካን ግንዝረያ። ከተነት እት ምትስሕኒ። ሕነ ተነትና እብ ገበይ ጥውርት ሐማም ቡኻር እቡ እንወድያ። እላት ሕነ ላቱ ለተነት ምሰው ፈጅር እንዘርያ። አማኖት ልገሮብክ ክንድጉን ሀላ። አዘ ኖሱ ጾር ይልክበድ እትክን ዲኮን ምስልከ ወአቅበልኩ እቡ። እሰር ሳክት ግልት ለአከፍት። ሰኒ ጻብሐ ጁጋድ። መርሐባ። ፈጽሐጊ። መርሐባ ስነት። ሰኒ ውዕለት። አልሐምዱሊላህ። ተወዓልኪ። ተወዓልኪ። ግሩም አልሐምዱሊላህ። ያ፣ ያ፣ አመምኩክ እንትጋረንኩ። እስክ ወሰልማ አመምኩ። እየ ወሰልማ። ኣይዋ። መርሐባ ብኪ ሕልብየ። ገለ ሐዲስ መሃለ ምተአከብሪና። ክነጽ ነጋሻ ግንትከበት። ናይ ምጋሻይቱ ሪሻይ መጻ። አልሐምዱሊላህ። ሳልማ ኖስ እብ ቅንእ እባ እግል ትሙት እትና ተሓዛ ዐለት። ሰናይ ሪሻይ መጸ በስ። ሪሻይ። የሄቡ ሌሎ ይኪ። ከመን መጻ? እሲት ሪሻይ ለዐባይ ዛረ ማጸት። አነ ወለቱ እየ። ሳልማ ደት መጸት ኢትብሊ? አብት መጸት። አደ ፋራስ እጀ ይኮን። ዔማር ምና ትጫቃዓለት። ተቤተ መጸት። ቁሩብ ቤት ዔረታ። ዔረታ። እያ፣ እለ እሲት አፎ ክንትጋረፈተኒ። ምነ ቀርበኒ ምን ብዬ፣ እት ምዕድ መሼባይ ዔብ ቱ። አንስ ሪሻይ አከይ መቅረሕ ወደያ፣ ምን እለ ተአከ አለቡ። ተለፎንዬ። ስምዕንቲ፣ ንዕስከ፣ ንዒ። ስምዕንቲ፣ ሚ ቱ ኩሉ ሐምዴታት አትባዝሒ እግለ ህሌኪ? ሐረ እሊ ግተአምሪ ማለ አቡኪ ቱ እንዲኮን ማለ ኢኮን። አወዕት ሐላ ሳልስ እግለ። ይማ፣ ሐልቼ ዛህረ መረ ሰኔታ። ለአያም ምስለ አቡዬ ለጌስናሃታ ሰኒ ትከበተተኒ ወምለዐላ ጀኒተ ርኤተኒ። ወብኪመ ትሰአል ዐለት። እሊ ስኒ እሊ እዘሙ ምኑ። አቡኪ እንደ ፈረሰት ወዲ ለዐለት ግተአምሪ። ይማ፣ ሐሴባይ ክሕደጊኒ ምስለ እግል ትሃጀክ። ክትትሃጀኪ። በዓሉ ህጅክ እንቲ። ገሰይ ክታብኪ ቅሪ ህጅክ ነው ሻና ህሌኮ እግለ። የለ ገሰይ። ገሰይ የለ። የለ ገሰይ ገሰይ። አዘ ቅነጽና ሰላም ግኒ ይበላ ወአሰናይ ደሐን መጸኪ ግኒ ይበላ ወእግል ሰልማ መቅዘና ግኒ ንርኤ። ድበ ትርአ ሳልማ። ሕታ ጥምርት እታ ትእንታ ንዋሳ ትቀንእ። ምንኮር። ናይ በይኖቱ። ለሔማሃ እንደ ትቀንእ፣ ህተ ትቀንእ። መትፋስሖት እቼ ወእትኪ ክን ዮም ሰልማ ግኒ ንርአያት በስ ቅነጽና። አማናቱ እግል ትቅነእ። ወለቼ ዛህራ እብ አደባ፣ ግርማታ፣ ሕድርኖታ፣ ጸጎታ፣ እብ 10 ዕጽፍ ምናታ ተሐይስ። አብ ተሐይስ። አይወ። ወደ ሪሻይ ቅዱርት እንዲ ኢኮን፣ እለ ሰልማ ድልዕት ምርአ ዲበ ከጸምረየ። እበ መትሀላካሳ፣ ሸሐራ ወለ ቦዛሃ፣ ብተማም ሸማሐሮት ትውገእኪቱ። ሸማሐሮት ላታ፣ ሰኒ ሽቅላቱ። ከዚ ግዱም ቅነጽ ግነ ኒግስ አኸርና። ሐልታቼ እኩይ ትሃገያ ሌክን። ለግያስክን ግልእ ልገብአ ምን ገብእ፣ ምን ግያስ ምን ተርፋ ለሐይሰክን። ሕነ ወለት፣ ምግብ አበው ጀበር ሐዛ ገብአት። እግል ተእተንስ ምን ሰምሐና እግልኪ፣ አደይ እግል ትሰይሒና። ያ መሓምየት ነጃት። አይወ። አሰሉፍ ከም ጭንጫይ እታይ ከሰኪ ጋራት ይትእተይን። ሐር ንሕነ ሙ እምቤ። ለአማን ተግለም ተሃገል ህሌና። ሐልቼ ትምኔት። ለሕሜ እት ርሕክን ማይ አቤክናሃ። ወረቢ ልሳምሐክን። አዛ ሀደፋ ግያስክን እግል ሰላም፣ ወእግል ተሃጀኮት ወአትቃረቦት እግል ልግበእ ህለ እግሉ። ወሕነ ምዶል መርዓይ እንደገና እንገይስ ህሌና እምቤለኪ። ሕነ ግንሻት ተንቱ እምቤለኪ። ሐልቶ፣ ለህጀክን እላ ሰምዕ ሌኮ ይኮን? ሽወያ ምን አማን ለሬማ መስላ እቼ። አዘ ቅንእ ምን በዲር ለዐላቱ ወእግል ሀሌቱ። ሺ ጠቢዒ ቱ። ወናይ ጸመርማ እተ ከምሰሉ። እብ ገበይ እብ ተስትህል ናይ በዲር ለጸንሐተ ወህሌት። ከእብሊ መፍሁም እኩይ እግል ሀለ ግና አለቡኒ። ስምዒኒ ወለቼ፣ ጸመር በዲር ጸንሐትናታ። ወከም ዓዳት ወለመድ ሙጅተማዕና ከምተ ነአምር። ላኪን እሲት ብዕደት እንደ ጸመርካ፣ አትቃንኦት መምጸዩ። ዛህራ እብ ዲን ወብዓዳት ሰበት ጸንሐያት ከበተቱ እንደ ኢኮን፣ ሕዋለት ነብራመ ኢትትከህል፣ ሕዋለት እናስ ኢኮን። ህቱ አማንክን ቱ፣ ላኪን ጠባይት አዳም ልትፋናተ። ታምም ረቢ ቱ። ለከለጥ ላኪን እተ ሕርያን ናይለ ህዳይ ቱ። እተ ሐለ ለንርእዩ ጠባይዕ ኢኮኒ። ምን በዲርካ እት ሕርያንካ ግትደገግ ህለ እግልካ። እሊ ደርስ እሊ ልጽናሐኪ። ሕነ ሕስር ሳልማ አለብና፣ ለጋሻይት እግል ንሳለም እንገይስ ህሌነ። ነጃት፣ ሰኒ ውዕለት ይማ። ወዐልኩም ሓሎ፣ እግር ከፎ ወዐልኪ? አልሐምዱሊላህ፣ እግር ደሐን ህሌሽ? አልሐምዱሊላህ፣ አልሐምዱሊላህ፣ እግር ሸብሀት ሸር አለቤ በኪተት ህሌ። ሐልክ በያራት ዐትለከኒላ ውጃዕ ምስለ ዐለ ገሌታይ እግል እትናወል ምኑ እብል ዐልኩ። አባይኩም ላታት ወጃዕኩም ህሌት ሓሎ? ገሌታይ በስ ወጃዕነ ህሌት፣ ውጃዕ ላቱ በስ ወደ እቼ ህሌት። አደይማ እንቲ ምደ እየ መስለኪ? እሊ ማይ ጬወ ለሓፍኒ የግ እቡ ግነ ጣልዓ። ኸላስ ሰኒ መርሐባ። አሃ፣ እቡ ግነ ጣልዓ። ስምዒኒ ይማ። ሓሎ። ሐልክ በያራት ዐት ምን ቤለኪ በለስክቼ። ሐልቼ እብል ቁሩብ ፋግረት ህሌት። እሲት ሪሻይ ለዐባይ ዛህራ፣ ህተ መጸት። አዘ ምስል ሐልቼ ትምኒት ልብጽሐ ጋይሰት ህለ። ማሻላ ወትባረካላ ዛህራ መጸት። ባይና መጸት ምስል ሪሻይ። ላላ እበና መጸት። እበና መጸት። በስ ሰኒ ወዳያ ዮመተ ሰኒ ወዳያ። እለ ዛህረ ርኤኪ ነጃት ወለቼ። ኮፎ እሲት ወለ ሰብ ተመስለኪ። ምን ልትከበታሀ በስ ሰኒ ወዳያ አስነያ። አስነያ ምዕል ባረት ሌጠ ወዕለያ ዮመቴ። አስነያ ይማ አስነያ ሰኒ ወዳያ። ዮም ላተ መለይ ቤት መንሱረ ህሌት ዲባ በስ። ሳልመ ይህሌት። የምክን ዕያደት ጋይሰት እባ ኢተሀሌ። ሳልመ አላሕኮ ወዴት ፈደበት ኢትብሊኒ። አፍሸለተነ ሌጠ አፍሸለተነ። አናመ እለ ሻከት ዐልኩ። የምክን ፈከ አመረት ገብእ። አናመ ለምዕል መለይ ምን ዛይድ እሸክክ መጸተኒ። ሽሙይ በአስኩ ወሐቴ ሐደኮት። ሔመ እምተ ወደፍአተ እግል ሞት ትጫቀመና እቤላ። ወግያዬ በስ ሰምዐታ፣ ሰምዐታ። አናመ ከመሰልኪኒ ተለፎን እንደ እተሰልኮ ሐቴ ሐደኮ ዲበ። ሰልማ! ሰኒ ወዕለት፣ ሰኒ ወዕለት። ሕነ ምን ተአከርክ ምኒነ በስ ምስል ዛህራ ፋግራት ህለየ እምብላ። አይ፣ ጌስ ምስለ። ሕነ ምደሌነ እግል ትትርኤ ማጸት ሰበት ዐለት። ዕያደት ገብእ ግስ ግበእ እምቤ። ዕያደት ኢጌስኮ ወገለ አና ቤቼ እተ ግሲት ህሌኮ። ሰልማ፣ ደሐንኪት እንቲ ነፍስኪ ምን ጸበጥኪ? ሕምት ህሌኪ መቅጥብት። ሕማም አለብዬ ወቀጽብ አለብዬ፣ አልሐምዱሊላህ ረቢዬ ሐመድኮ ኖር ወጅባይ ሌጠ ህሌኮ። ከዘ ደሐን ዛህራ አያ ህሌት ግን ንሳለመ። ዛህራ ምስልክን ይህሌት። ሰልማ፣ ኢትተራጀጊ። ሕና ልሲት ግን ንሳለመ ማጻም ህሌነ እታይ ህሌ። እግለን ንትሓዝያ ማጻት ዐልክን ምን ገብእ ዐደ ጋይሰት ህሌት፣ የላ ጊሰ ዐርያሀ። እንክ በገልም በናና እግል መንሱረ ህዩ። ደሐን ደሐን በናናክን ወንስን በስ ተሓየበ ግልክን። ያ እግላ ዐርያ ቡግላ ሀባሁ። እሲት ከፎ። ቅነጽና እብ ኖስ ልዘበ ዐውል ኢለፈግር በዲርመ ኖስነ መጸና ኢኮን። ቅነጽና። ማን ዐውል ኢለፈግር ቅነጽና። ሰላም ዐለይኩም አቡየ ሐዳር። መርሐባ፣ መርሐባ፣ ዐለይኩም ሰላም። መርሐባ ዝሁር፣ መርሐባ ይማ፣ መርሐባ። አርሕባ፣ አርሕቢ፣ አርሕባ። ሰናይ ደሐን መጻኪ። ሰናይ ደሐን ጸንሐኩም። አሃ፣ ብኼር። አልሐምዱሊላህ። ማሻአላ፣ ማሻአላ። አልሐምዱሊላህ ይማ፣ አልሐምዱሊላህ። አሰናይ ደሐን ጸንሐኩም አቡየ ሐዳር። አባይኩም ለሓድስ ሰምዐናሁ። ወእዘ ክፎ ህሌኩም ሸበህኩም እንሻአላህ። አልሐምዱሊላህ፣ አልሐምዱሊላህ። በኪት ህሌኮ፣ በኪት፣ በኪት ህሌኮ ሸበህት አልሐምዱሊላህ። ዘትሐይስ መቅፈራቱ ኩሉ መጣይ አቡኪ። አደ በስ አነ በኪት ህሌኮ በስ ሽውየ ለእግር ህተ ተክለተኒ ከህሌት እንዲኮን። አልሐምዱሊላህ በስ ሰኒ ህሌኮ። አብ ዕያል ሄኒ መረ ደንገጸ። ወእትሱሉትኩም ዐለ መስለኒ። ዐቢ፣ ዐቢ እለ አተሰለቼ ኖስ ወቀፋረ ቤሌነ አተሰለቼ። ወቤትነ ዮም ማሻአላህ ወትባረከለ እምበል ሰአል ወመስእል በስ ያኒ ዱቅሪ መጠኪ። አይወ፣ አይወ። ኢበዴት ምንኪ። ኢበዴት ምንኪ። አደ ኖስ ያኒ እለ ሐልኪም ሕሴን ወምስተል። እልክ እግል ልትከበተ ወእልክ እግል ልጋንሐ ያኒ ቤት ጋይሳተን። አላ፣ ከተሐላለፍና ኢትብሉነ አቡየ ሐዳር። በስ ያኒ አው ተሐላለፍክን ክህሌክን፣ አውመ ህዬ ህተን እብ ገሌታ ያደንገበያ እንዲኮን፣ በስ እስክ ቃንጣተን። ወአነ ሄኒ እግል ምትዐብ ክጣይ አቡክን ወሸው ይጋንሐኮኪ። ገድም መለሀይና ገጽ አጽለመት እትነካ ገበይ ዕያደት እግል ለሐብራና እም ሕሴን ወነጃት እት ነሐዘ ማጽአም ህሌና። ውህር አና አምዕለት እጥለም ለቀይር እትክጋ ተጠልም ወጋህ ትግባእ እንሻላ። እንቲ ያኒ ሕተ ዐባይ ወበዐል ሰኔተ እንቲ ማሚ። እንኮ። ናእሸት ወቀዌን ዐደም ፈህም ተ አቡየ ሐዳር። አነ ረቢዬ ሐመድኮ ዲበ ሐግዝት ይአነ። አበላ። ላኪን ሐዋት ወአንስ ኦሮት እናስ ሰበት ሕነ። ክም ክልኤ ንኢሽ ወዐባይ ሐዋት ሕነ። ወውላድናመ ሄነ ሐው ቶም። አዜ ሄኒ ሐቆ በዲር ረቢ ቀስመየ ምን መትፈናታይ ወበአስን ለሐይስ። ሰኒ ህሌኪ ሰኒ፣ እለ ኖሱ እንቲ ያኒ ሰኔት ወበዐል ልብ ዐቢ ወሕሽምት ምን ገአከ አመርክየ። ሐር ህዬ ሕርያን ናይ ወድ አዳም ክል ዶል እሳይጠረቱ ኢኮን። ክመ እለ ትበይ ኩሉ ሺእ አቅሳም ወአቅዳር ቱ። ስንቱ ህዬ ለልአትናብር ወለልአሰነ ጣይ አቡኪ። አዜ እተ ገጽ አጽለሞተ ሰምዒነ ህሌኪ ማሚ። አነ ኖሼ እንደ ግስኩዋ እግል እትበአሰ ወእግል እበህድላ ቱ። ሰምዒነ ህሌኪ ማሚ። አደ እንተ ዓርፊ ወአስተርሒ። ወሐረ ከረ ነጃት ያኒ ህተን ገይሰ ብኪ ዕያደት ወተን ለበጽሓኪ። መንኮ። አቡየ ሐዳር። ክነት በህለያ ዔብ ዲብናተ። ወአዳምመ ሄኒ እግል ለአምሩ ይሐዘ አነ። ወእብ ፍንቱይ ሄኒ አብ ዕያል፣ ወአብ ዕያል ሄኒ እብ ሰበብዬ ዲብ መሻክል እግል ልትከሬ ይሐዘ አነ። አነ ውህር አናቱ እንቲ ኖሱ እሊታት ያኒ በዐል ልብ ዐቢ ምን ገአከ ሐሰብክዮ እንዲኮን ምን ሐሱቦ ጣይ አቡኪ። አዜ ህዬ ደሐንቱ። አነ ያኒ ገበይ ልቡ እት በአሳ ወለ እቡ አትዐግበ ህዬ ምስል ይሀለ። በስ እግል ይእዘሙ ምን ሐተ መሻክል ኢከልቅ ፍንጌኩም። ሰምዒነ ህሌክም አሚ። ወነጃት! ነጃት! ሰላሙ ዐለይኩም። መርሐባ፣ መርሐባ ብየሐድሃል። ከላም በለብል አልሕባብ። መርሐባ፣ መርሐባ። አልሐምዱሊላህ፣ አልሐምዱሊላህ፣ ማሻአላህ ወተባረከላህ። ነገር ሐየት ነው። አልሐምዱሊላህ፣ አልሐምዱሊላህ፣ በኪት ህሌኮ፣ በኪት ህሌኮ፣ በከትኮ። ላ፣ ላ፣ ላ። አዛ አና ትቡኑ ትሊታት ኢትትዐደቢ። አነ እግል ተአምሪ ዮመቴ፣ እግል እትበአሰኪ ወእግል አትዐግበኪ ማጽእ ህሌኮ። አትዐገቦ ደሐን ብየሐዳር በአስ ያቲ ኬን በሎ በአስ ኢተስምዑኒ። አባይነ ወአባይኩም ልትበአስ። ስምዒ እስከ ይሄይ፣ እለ ዘህረ ሕትከ ዐባይ ወበዐል ሰኔትኪ ዲብ እንተ፣ እግልሚ ገጽ አጽለምኪ ዲበ ዮመተ ከምን እል ዳገንኪያ? አብየ ሐዳር አነ ገጽ የአጽለምኮ ዲበ። አልሓየ እብ ማረ ተዕባኒት ዐልኮ ታመ ርኤተኒ ማሚ። ሕምት ዐልኮ። ደሐን፣ ደሐን። አዘ እብየ እግል ትተልሀይ ኢትቀድር። ሰሚዕነ ህሌኪ ማሚ። እለ አልሓየ ውሊታት ተአዘምኩ ምኑ፣ እስከ ለጸመር ወለሔማዲ ንእዘም ምኑ። ሰሚዕነ ህሌኪ? እለ ዘህረ ክም ሕትከ ዐባይ ወበዐል ሰኔትኪ ወክም ወለሰብ ንኢሽ ዐባይ ሚ እኪት ተአምሪ ምነ በሊ ሄይ። አነ ረቢ እግል ልርሐመነ አብየ ሐዳር ሓጀት ርኢት ምና ይአነ፣ ላኪን በስ ሐሺሸቼ ኢትፈትያ። ሐሺሸቼ ኢትፈትያ። ክእለ ሐቆ ገብአት ሰልማ፣ እኪት ሐቆ ርእየት ምነ ይእንቲ፣ ልእተ ተአብየ ህሌኪ እምርተ። ሰሚዕነ ህሌኪ? ጸመረ ሰበት እንቲቱ። ህተ ምን ትጸመር እትኪ ገበያቱ ሰልማ እት እናሰ ሻረከተ አውመ ህዬ ቀንአት ወእምቤ። ላኪን ህተ ዳኢመን እብ ሰኔት ተዓምለኪ ወእንቲ እት እናሰ ሹርክተ ዲብ እንቲ እኪት አክል እለ እንዴ ኢትወዴኪ እብ ሰኔት ተዓምለኪ ወእንተ ህዬ ብልዓክስ እብ እኪት። እለ ህዬ አከይ ጠቢዐትኪ ለልርኤቱ ሰሚዕነ ህሌኪ። ሰኒ ሰብ ለልትበህል ህዬ ዳኢመን እግል አዳም ሰኔት ለወዴቱ እግል ተአሚሩ ለሀለ እግልኪ። አዘ እንተ ዐገብኪ ወረቢ እብየ ወዴኪ ሰሚዕነ ህሌኪ። እግል ትበአሰኪ ሌጠ ማጽእ ህሌኮ ዮመተ አነ። አወይ ትበልሲ ሰልመ፣ ሕነ ህግየ ኢኮን ንትሃገ ህሌነ ሐሰት ቱ አማን። አብየ ሐዳር፣ አነ በስ ገሌ ወስዋስ እንዴ ትመጽኤኒ፣ አዜ በስ ሳምሑኒ ወስተሩኒ፣ ብእሸ ይአሕተረምኮ። ወብሊመ ዘህረ ማሻአላህ ወትባረከላህ፣ እሲ ሴድያይቼ ወሴምዳይቼ፣ ሐተ እኪት ርኢት ምና ይአነ። አዜ በስ ልልህ ዐፎ በልምኘ እግል እበላ ምጽኡኑ እበ አብየ ሐዳር። ስብሓናላህ ቃድር፣ ክእሉ ኩሉ ሰኒ እተ እምሪ ሰልማ፣ ክን እግል ትትዓሜለ ይዐለ እግልኪ። ዘህረ በዐል ሰኔትኪ ወበዐል ኼርኪ ተ ሰሚዕነ ህሌኪ። አዜ ህዬ ደሐን ቱ አልሐምድልላህ ለውስዋስ ውልዋል ልግሎ ይበስ። ወእንተ ህዬ ምን እለ ወሐር ልብ ዓቢ ወፈድብ እብለከ ህሌኮ አነ ሰሚዕነ ህሌኪ። ሪሻይ ህዬ ያኒ እምራትኪ ተህዴክዩ እንዲኢኮኒ ለቀሰቤከ አለቡኒ። ወህተ ህዬ እብ ቀልብ ፋይሕ ትከበተተኪ ወረሐበት እብኪ ሰሚዕነ ህሌኪ። አዘ ህተ በዐል ፈኪተ ፈክ ተአውደኪ ፈክ እብለከ ህሌኮ አነ። አዘ ደሐን ቱ ለእምር ሰናይ ሞተ። አነ አዘ እግል ኢጊስቱ ወእግል ዒረኪ እባቱ። ወእንቲ እትለ ቤት ያኒ ሰኒ እንደ ዳሌኪ ወገጽ ፋሬሕ እቡ ትትከቤተ ሰሚዕነ ህሌኪ። መርሐባ ብኩም አብየ ሐዳር። ልብዬ እንደ ፈታሕኮ ወባብዬ እንደ ፈታሕኮ እትከበተኩም መርሐባ ብኩም። ዕምርኪ ልጠወል እንሻለ።